Se fue de sábado, ¿no? Sí, ¿eh? Ah, no me puede sábado, ¿no? No. No, oh, está bien, che, ¿no? Hello? Hey, you know, okay, Bobby, okay. I am here, yeah. Yeah, yeah. Okay, what you got me? I'm not going to be able to do it. Where is it? Let's do it. Let's do it.
ါတိုက်ကားကလပ်ကိုကျေးဇူးပါအခုဘယ်နေ့လာဘယ်နေ့တက်လာမှာလဲဘာရဲ့ဆယ်ရီလုပ်ပြီးပါဦးဗျာကိုရှင်းမဲ့လားဘုတ်တူဘုတ်တူပါဘုတ်တူပါတိုက်ကားကလပ်ကကိုကျေးဇူးတင်ပါတော့ပေးမှာ share ပေးတာအတွက်ဘုတ်တူပါဟုတ်ကဲ့ကျေးဇူးကာယန်လေးဟုတ်ကဲ့နာမည်ခေါ်ပေးတာပါနော်24ပါ Okay 3 ตัว3ตัว6นานี่ลูกเดี๋ยวตังค์ทองแล้วครับพี่อายเว้ยเฮ้ยพี่อายเว้ยได้บ่ลุยลุยนี่มาซัดๆเสร็จนี่4 2บา4 2บาก้องๆๆตัวเนี่ยสปอนเซอร์2รอบขึ้นแล้วเผื่อแค้นลงอย่างเงี้ยတူပါဘယ်လေးอ่ะအပြော်သဘောယူပဲခတ်တော့တယ်ကနော်ဖိုက်တူပါအတော့ကြာခလမပြောင်းဗျဘယ်လေးဟိုမှာပါအိမ်ဟိုမှာ ਨੇ ဘယ်လေးနှာဘူးဖိုက်တူပါတော့ပြောင်းသွားတော့ခလစီပါသူ့မိမခလပြောင်းသွားပါတယ်မင်းရအဝဲတူပါတက်တူပါခွေးဥစားကလုံးပေါက်သွားရနော်ဟုတ်ကဲ့ခင်ဗျကိုမင်းကသူ့လိုက်ထဲမှာမလာဘူးလို့ပြောထားတယ်နော်တူအခုမန်းလေးသွားနေပါတယ်7 2ပြောသွားပါပြီနော်ခွေးဥစားကလုံးထပ်ပေါက်သွားတယ်လိုက်တယ်ဝင်ပြီးပြန်ထွက်ပြီပါနော်တူပါနာပြန်ထွက်ပြီးပြန်ဝင်လာကြည့်ပါဦးနော်ဟုတ်ကဲ့ပါဘယ်လေးခွဲရှိလွတ်မေးပါမယ်နော်U72 ပါ6 2ပါဟုတ်တိုက်ကကလပ်ကျွန်တော်သွားမှာကျွန်တော်အခုမော်လမြိုင်တောင်ရောက်နေပြီမနေ့ဖန်ညာကျွန်တော်တက်မှာ27ပါ7 2ပါ7 2ပါကျန်ကောနမဲကြီးကစားသမားအစုံလာမှာဗျနော်ဖအံပွဲကခုခုချုံးနေတော့ဟုတ်ပါကိုကြီးခွေးခမောက်ရေဟုတ်မိရပါဒူး7မှာနောက်ပါတင်သားကြီးခုပါတယ်နော်7 2ပါဒေးတော့ကိုသေးတော့လာနော်ကျွန်တော်တငယ်ထောင်လာပါလေဗျ PPQ ကိုဆွဲသိတော့မှာเออเจ๋งว่ะเฮ้ยเอ2 queen ใช่ป่ะเนาะหัว W broken ตะลงมีว่ะป่ะเนาะเอ2ป่ะกูจ่อจ่อซินลามาป่ะเนาะญาติยางกงอ่ะกะซ้าตะมาอส่งลามาหัวญาติญีหมู่ป่ะอส่งลามาป่ะเนาะอส่งลามาเนี่ยเลี้ยงป่ะတော့တိုင်ကြီးတိုင်ကြီးလာတယ်ကဲ82ပါ82ပါဟုတ်ကဲ့တပည့်နင်းတယ်လေးလားဟင်တပည့်လိုက်ဘယ်လိုဘယ်လိုဘာမှမနေတော့ဘူးဘယ်လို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 အကြီးကောင်ကနော်ဒူး8ပါဒူး8ပါခလေးနေအင်းဖုန်းလေလားလို့လို့ဝဲရတော့ပေါ်လာပြမြန်မာစီပိုင်းနဲ့နော်82ပါ82ပါကိုမင်းမြန်ကြီးကိုမလာလို့ပြောထားတယ်နော်ကျွန်တော်လည်းတရားတော့မသိသေးပဲသူ့လိုက်ထဲမှာလည်းမပြောထားဘူးဒီမှာဒီရတော့ကောင်းပါဗျာအဲ့ဒါအကြီးကောင်ဗျာနော်28ပါအားထက်တင်ဘလူးနဲ့ဖွဲ့တာအားထက်တည်းရဲ့အားထက်ဖွဲ့ပဏာဖွဲ့အားပေးမယ်ဗျကိုအောင်လေးဟုတ်ပါရဲ့ကျားရဲ့ပေါ့လို့မယ်ဘာလို့ဘာလို့3 8ပါနော်ဟိုဟာအကြီးကောင်စားပြီးတလုံးပေါက်သွားဗျာနော်မိသားလေးကလည်းမှာတော့ဒါအားမပြီးတဲ့ဆင်းရဲဆုပါ 1K မင်္ဂလာပါဗျဒါဆိုသူကကျွန်တော်ဆွဲစားလာလို့ဆွဲစားလို့လုပ်ပြောနေတယ်ကြောကြောစင်မင်းသားကြီးကကန့်နေဝင်နေတဲ့အတွက်သူက
ေးသားပွဲထွက်ကစားနိုင်မှာမဟုတ်သေးဘူးဗျာနော်အခု 3-8 ဖြစ်သွားပါပြီเอ3บาเอ3บาเอ3บาเล่3 8บาเบลีอ่ะแมญญีงูไล่มาจนเราเตชะไม่ติดเนาะกูอ่ะ3 8บาโลโล8 3บาตัวอาทิตย์ตะเยกูอองเลบาเนาะกูอองจอพิวเยกูอาทิตย์ตะเยกูอองเลบา9 3บา9 3บาตันပြောရတဲ့တန်လည်းမလိုက်ပြော9 3บา9 3บาเนียอยู่ว่าเดียเปลี่ยนไปบาทุ่นๆอยู่ฝันปวยอสันโนลามาลาจะไม่เตจาไม่ตีเตื้อป่ะควยนี่รู้ไฟตลอดใจได้หลุนเลยควยเนี่ยหลุนควยนี่รู้ไฟตลอดใจได้หลุนอย่าบาเลยจังจะได้มาเจออีกชักชักตาดิดีเจมาคุยดูไปนะใจใจหลูเออดิคิดเอาหน่าเลยครับ3 9มาโหดิเต้ยตัวแม่มากูอ่ะแล้วตุ้มแม่มาดิคิดเก็บเพิ่นอาทิตย์เตยกูอองเลยป่ะเนาะเอาต้วยได้อ่ะเหรอมีวายเหมียอี้กอกมีวายเซ่ละเดปုတ်ไปอ่ะกับลูเปลี่ยนมีเลยควยผู้ตีนเนี่ยกับลูเปลี่ยนเลยกูอองเปลี่ยนเสร็จเลยอี้กองตัดเลยเอ้ก้าวมาครับครับครับมาเลยเดี๋ยวเราเมินๆครับ4 9มาเบลลานี่ปาแล้วปามาเบลลานี่ยังไม่ผิดขึ้นมาเว้ยบาบลูอ่ะอไหนป่วยขึ้นด้วยด้วยตัวเราเตชาเราไม่ตีเลยกูยัดชิตวยได้แล้วกูอ่ะแท้เตยกูอองเลยอ่ะดีกว่าဒီကလိုင်းနဲ့ကစားသမားသုံးယောက်ပေါ့နော်ကေဇက်ပြီမင်္ဂလာပါဗျာနော် 1.1k မင်္ဂလာပါအာ 1.1k ဘဝပြန်ရှော့ဘဝပြန်ရှော့ခဲ့ဘာဝါဘီဘဝမိတယ်ကြီးကောင်တက်တယ်ဗျာ fight 9မှာပေါင်းသွားတယ်ဗျာเบลีบ่เข้าเอาเปียอ๋อน่ะเหมียวจะลงมาเนาะดีลงไดมาพั้นไปได้เปียฟาวว่าเลยโลพั้นไปได้เนาะเอาอาบีมา9 4บา9 4บาเปียเนาะกัปปูอ่ะมินาลีกะละหมอดาแม้เจ๊ยได้ตะคูรอสิเด้อเปียกัปปูอ่ะตุ้มเมมากะละกูเปียว่าละไม่เนี่ยอ่ะเนาะอะจังดินี่ย้อนอ่ะเนี่ยวะเนาะดินี่ตัวมีปวยมีได้ซะกวยปูมีเด้อกัปปูท่องเด้อเปลี่ยนตัดเด้อเปียกูอองท่องมีจี้กองโค้ด9มาไปๆกูอ่ะตนเรากูอ่ะดูอสุเวว่าไม่รู้ว่ากะนาป่วยดิเป็ดแล้วตนเราไม่กะซ่าหรอกว่าตนเราว่าขึ้นไม่ได้อ่ะครับตนป่วยดิอ่ะน้าท่าเลยกะนาป่วยกะนาดิอ่ะเป็ดท่าแล้วน้าป่วยซิบาเลยอุตันเนี่ยกูญีเนี่ยกูอ่ะนี่แหละครับจี้กับโปรมีไปเนาะไป9มาจ้องเสียด้วยจ้องเสียเจ๊กแกအောင်ပိုင်ရဲ့โอเคအဲ့ဒါကြတော့ရှင်းလေးရဲ့ဆင်းရင်ထုတ်မှာပဲเนาะအောင်ပိုင်ရှင်းလေးရဲ့ဟိုအေးရကြောရဲ့9ရောက်သိကောင်းတွေကထွက်မလာတဲ့စီကောင်းစီကောင်းကတော့သိကောင်းထွက်မလာသေးပါဘူးကြာ90ဆိုဥလာပါဗျမိတယ်ခင်ဗျာကောင်းတယ်ဗျာဟာ9 5ပါ9 5ပါဘယ်လေးနိုင်ကွာမလားဟုတ်မသိသေးဘူးကြာတော့9 5ပါအပွဲမခက်ပါတော့ဒေးသေးပါလေဗျ 1.1k မင်္ဂလာပါဗျာเนาะ9 5ပါပွဲတော့မပါဘူးဗျပွဲလေးရတော့ကပလူဘက်ကအတန်ဒီနဲ့ဥဆောင်နေရဗျကောင်းတယ်ဗျာ5 9ပါ5 9ပါ5 9ပါကိုထွန်းထွန်းရင်ကျွန်တော်မသိဘူးဗျာเนาะဥဘဲပါမလားမပါဘူးလားတော့ယာယူမဲ 1.1k မင်္ဂလာပါ5 9ပါအတွဲတွေအကုန်လုံးအပြည့်ပဲဗျာเนาะ9 5ပါ9 5ပါ
nine five. Pele di la mo tu mare eh o tu chi da mo kaw le mo kaw si lu ba ba no la five da ya no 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 tu na kha o ya ba no na ji win ji pe ya ma pe ya ba o la ga ba no da ma a ka lo bi ya da ya ma pele ya la pele ya teng ngai lai thong ni ba la ba mi ya teng ngai ni ya lo chana sai ke yu ke ya o လက်ဖိုက်ပါနော်ကပလူတို့ဘက်ကငါးမှတ်တာနဲ့ဥဆောင်နေပါဗျာနော်အတန်ကအစ်လေးပဲဟုတ်ပါဘယ်လဲဘွေဘူးသာပဲတလုံးထက်ပေါက်ပါတယ်1 5ဖြစ်သွားပါပြီမင်္ဂလာပါဘွေဟုတ်မင်္ဂလာပါဘူးနော်မင်္ဂလာပါကျွန်မလေးပါနော်အဲကျွန်မလေး1 5ပါကိုဝင်းနိုင်ရင်ကိုမင်းမလာဘူးဗျာနော်ကိုမင်းဟိုမနေ့ကလိုက်လွင်တာမန်လေးတက်သွားပြီဗျာကိုမင်းပါလားကိုမင်းကမလာဘူးပြောတော့ကောင်းတယ်ဗျာကွေးဘူးဆယ်ထားတယ်ဟုတ်ကောင်းပါဗျာ2 5ပါဟုတ်ကဲ့ဗျာအနောက်ကအဲ့ဒီနေနဲ့အယုတ်တွေကတော့အိုင်းနဲ့အိုင်းမင်းနဲ့ဆက်နေပါလေဗျာအခုမြန်ရင်းကိုပြန်ပွဲကလူကတက်ချင်းတွေအကုန်လုံးအပြည့်တွေပဲနော်လူကမိတာဟုတ်မင်းသားလေးကလပ်မှာဆိုလဲခွေးဘူးသိန်းဆိုဘယ်လေးကဘယ်မှာထိုင်ဒီကွအပြည့်ပဲไฟตูวาไฟตูวาควยผู้ติ้งเราซีควยฟลีตัวนั้นเนี่ยโกญีโกญีเนี่ยโกญีเนี่ยจะปูปี้ว่ะบ่ครับควยปี้ว่ะบ่เนาะโกญีเนี่ยแน่ๆว่ะเฮ้ไฟตูวาลาเนี่ยเว้ยเอ้ยปีนมาปีนมาปีนมาแล้วเนาะอปีนมาหนักออเลยเปียเนาะซิตูวาตูวาซิตูวาเฮ้เลโก้ดีนี่เว้ยโอ้ปิ๊วอ่ะมันก็ตุ๋ยเป๋เซ่ดิอ่ะมันอยู่เลยดาเลโก้ดูสิบาดูสิบาဟုတ်ပါဒါกูมาปฐมภวยบ่เนาะแล้วดุริยภวยชื่อบาดีเลยเสร็จแล้วพี่อาไปบ่เนาะดูสิบา2ภวยบาเตภวย2ภวยบ่เนาะ5ภวยชื่อดีด้านนี้เว้ย2ภวยโอเค2บา2ตุบาအဲ့ဒါဝယ်ဆက်ပွဲလေးရှိပါလေနော်ဒါသူနှစ်ပွဲဆက်တာပါလေကွာ။ဟိုင်။လွတ်ကြီးလွတ်လွတ်။ဟိုလေ။ဟိုလေ။ဒူးစစ်ပါ။ဒူးစစ်ပါ။ဒူးစစ်ပါ။ဟိုလေ။နှစ်ပွဲပါဘောတယ်မ။ကြိုင်ပွဲက25ရက်နေပါနော်။ဦးပြောင်ကလကမလက်ဟိုဟာတန်းတက်มาပြောပါဗျာနော်။ဉာဏ်ရင်းကို။ဟိုစစ်ပါ။ကပလူကပိုးသေးကြောင်းသားနဲ့နော်ဟုတ်တယ်ဗျကပလူကပိုးသေးကြောင်းသားလို့နဲ့ဥပြောင်ကလပ်နဲ့ပဲပိုးသေးကြောင်းသားလို့နဲ့ဥပြောင်ကလပ်က3သင်းလား4သင်းလားဒီဘက်မှာဘယ်လိုမဲလောက်ကြည့်လားမဲလောက်ကြည့်လားစစ်ဟုတ်ပါစစ်ဟုတ်ပါဒီပါပြီးပြီဟုတ်ပါရဲ့နောက်ပါရဲ့ဟုတ်ပါဗျလောလောဆယ်တော့ဟုတ်လေยาวีปูบายเซเว่นဟုတ်ပါကိုအောင်တို့တမတ်တက်တယ်ဗျာနော်အာကန်ကြီးလေးအားပေးနေတယ်ထိုင်ဝမ်းကနေဟုတ်ကဲ့ပါကိုကျေးဇူးတင်ပါဗျာဟုတ်ကဲ့ပါဆက်ရဆိုတော့လည်းဒီဘက်ကနေရောက်ကိုရဲ့ကျွန်တော်ညောင်းညက်ဒီဘက်ကနေဟာဆေဗန်ဟုတ်ပါဟုတ်ကဲ့ပါဒူဝပေးကြီးလာခဲ့ပါနော်ဟောကွင်းထဲကိုလာခဲ့ပါဟုတ်ကဲ့ဒီဘက်နေရောက်ဒူဝပေးပါဒူဝပေးကြီးလာကွင်းထဲကိုလာခဲ့ပါကိုဟောဆေဗန်မှာလာခဲ့ပါဒူဝဆိုကိုတိုက်ချီပေါက်ပါလေနော်哎哎呀哎哎好吧เนาะကြီးကောင်စားပဲတလုံးကပ်ပေါက်တယ်ဗျာเนาะဟုတ်တယ်ကိုကြော်ကြော်ရေထောင်ကြော်ဝိုက်ပဲဟုတ်ကဲ့အဲ့ဟုတ်ပါကြီးကောင်စားပဲတလုံးပေါက်သွားပါပြီအိုင်းနဲ့တူပြီးလောက်ပါအဲ့ဟုတ်ပါအဲ့ဟုတ်ပါမင်းပေါက်တာကိုမင်းလောက်စိတ်ဝင်စားစရာမကောင်းဘူးလေသူကအပြင်မှာရင်ဖြစ်အောင်ရအမအငယ်ကောင်ဒီလိုက်ပေါ့ဟုတ်အိတ်ပါဟုတ်မော်လမင်ပါဗျပိုင်းမြ98ပါနော်ဟောပိုင်းမြ98ပါမင်းသားလေးကတော့ပြောဦးဗျဟိုရတန်ချောင်းတန်ချောင်းဝင်လာပါကြာပြီဗျနောက်ပွဲဒီပွဲပြီးစလိုက်ပဲနော်
สักคำอ่ะนักบวชจะได้ปะไอ้หอบาไอ้หอบาไม่เด็กจะเลือดเนี่ยเชิงลิบไปเนาะแล้วที่ดีเนี่ยไม่ปะไอ้ชิ้นใหญ่เลยอ๋อเปล่าอุ๊ยงก็เลยอมาหมดอ่ะว่างะเจ้ไม่มาวะแผ่นนี้ตัดมาเดี๋ยวเราไม่ได้แผ่นมันตัดมาวะเดี๋ยวดีกว่าพี่ดีกว่าครับโหดีไอ้บาอะมันก็ไม่เหมียนไล่ละกูล่ะกูเนี่ยกูอ่ะเยอะสัตว์กูรู้กูอ่ะขนาดนี้ไปสิจะป่วยอ๋อไม่รู้จะเอามาทําอาชีพมาจะป่วยหน่อยนะเดี๋ยวไอ้หอบาไอ้หอบบาไอ้หอบบาเจ๊ยังไม่จ่ายแค่ทําไมอ่ะไอ้เนี่ยมีตะพอจะเข้าแล้วไอ้เนี่ยเฮ้ยตะบลูก็ไม่ป้องหรอกนะเตเว้ยสิโดด้วยขัดอ่ะว่ะอ๋อไม่อ่ะยาวีเฮ้ยนายหอบบาเฮ้ยเราก็รู้จริงๆแล้วตะมันทัดๆเลยนะนายหอบเลยดอกว่ะเนาะจิตุปิวအဲ့ရန်သေးလေးရတော့ဘာမှမခက်ခဲပါဘူး။ဘာလို့ဒီနေရာအားပေးကြပါအောင်ဗျာ။ဒီမှာတော့ပေးရတော့ဒီကလေးကလည်းပြောရအောင်။ပြည်နေသိပါလေဗျာ။နိုင်ဟုတ်ပါ။ဒီပဲ။ဒီပါည။ဒီပါညပါ။ဒီပါည။ကောင်းပါလေဗျာ။နောက်ဖုတ်ပြသွားပြီနော်။နောက်ဟုတ်ပါ။ဆရာလေးမပေါ့ဆရာလေးပါတယ်နော်။မြန်ကြီးငုံပွဲပါနော်။လာဟုတ်ပါနောက်ပဲလေတင်ပေးမှာနော်ဘယ်အသင်းနဲ့ဘလို့ခတ်မလဲဆိုတော့ဟွာပိတ်မှာတင်မှာပဲကြီးလိုက်ပါတော့လားနော်ကျွန်တော်အခုကတက်လာတဲ့လူတိုင်းတယောက်ချင်းလိုက်ပြင်နေရကြတော့ညာပါကြီးကအဲ့ဒါလာဟုတ်ဖြစ်သွားပါပြီနော်အဲ့ဒါပုတ်တယ်ဘူးခုပုတ်တယ်လာဟုတ်ပါဟုတ်တယ်နာမည်ကြီးပွဲတွေထားတော့ကြည့်ကြအောင်ဟုတ်ပါတယ်เนาะဘွားနေတယ်ဘွားလူကြီးပြန်ထပ်ပြန်มาเนาะဒီလိုနော်ဟုတ်ပါပြန်ထားလိုက်ပြန်ထားပြန်ထားလိုက်ပြန်ထားလိုက်ဘွားတော့ဘွားတော့เนาะဘုံမမေမေပါပါမရောက်ဘူးเนาะဝေးပြီကောင်းတယ်ကွာကောင်းပါတယ်ဗျာวันหอบบาหอบบาวันหอบบาวันหอบบาป่วยแล้วตะแกมีๆใส่ตะแกอูขี้กองนี่บาแล้วเนาะเบลิป่วยนี่เบลิป่วยอูขี้กองป่วยทีละนี่วันหอบบาเนี่ยอะไรอ่ะพี่ว่าพี่จะไปจริงเหรอเฮ้ยอะไรงี้อ่ะหอบวันมาဟုတ်ဟုတ်ပါဟုတ်တယ်ကိုတော့ကျွန်တော်3000ဘူးဝယ်ထားတာဘလူးဘလူးဟိုပါပြောပါတယ်ဟုတ်ဝမ်းပါဒီဘက်ကြီးမှာထပ်ထည့်တော့မှာဗျာဖုန်းအားရှိတယ်လူကြီးလူကြီးဝေးနေနေတန်းကြရနော်วันหอบบาตันก็ลงอ่ะตีจ๋าเลยป่ะเนาะเนี่ยครับเราก็จะคิดว่าจะได้เอาควยปุ๊บนี่ดูคุณนี่เข้าแล้วอ่ะได้เลยอ่ะยาวยาวยาวเลยหอบวันมาหอบเลยครับดีกว่าสีด้านมาย่าแล้วมั้ยเนาะอ่ําก็อตาอีกอ่ะนี่กูเปลี่ยนไล่เลยหอบวันมา 1.1 เกมิงลาบาครับวันหอบาเนี่ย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 ก็ไม่อยากครับโตก็ได้เลยโตเลยอ่ะโตเลยอ่ะนี่ก็แล่ไม่ผิดอยู่แล้วโตเลยอ่ะบาไปบาทีๆได้มาเลยวันหอบาดาแม้ดันยาปี้ท่าได้ตัวเลยปี้ไล่ตาบ่เนาะอ่ะเว้ยยาพี่ยานี่ก็หนาวจ้อสุยามาครับหอบวันมาဟုတ်ပါဟုတ်ဝမ်းပါဟုတ်ပါ
到时候完了，好玩吗？这地地下钱了，地下。这种叫那个呀，你现在完了吗？好吧。对，你要说的吧，记住吧，别，几个几个那主人，然后对吧？你那个没收的，你那个没收的，几个个不错的。哎，那哎，对了，回来我叫了他们丢的。对啊，我好歹他们不来了，乖乖嘛，脾气也没那么好干的。去年没搞呢，都没那么好听的，然后就那听了。来来来，我们来到土坡集啊，来不呢？比手啊吧，那不他妈把搞乱了嘛吧？比土坡，土坡，十来比了阿比吧，喏，土坡吧呗，土坡吧，那土坡啥看嘛吧？土坡，十来比了，别弄了。好了嘛，就那么搞把力起来吧，我们好了嘛，继续进嘛吧，喏。比下比了阿比吧，那来嘛，我们先把那土坡十来阿比家吧。